ዲብ ህሌኩም ሰላመት ነትከበቶ ሓይሳም ወሓይሳት መታቅብላትና፣ እግል ዮም 17 ዲሰምበር ሰነት 2022 ለአዳለ ናይላ ሰዓት አክባር እግል ነቀድም እግልኩም ቱ። ከእሰልፍ እርስ አክባር። መሕበር ወጠን አዋልድ አንሳት ኤረትርያ ለነዘመዩ መሕበር ጎማት ዐቦት አንሳት ልሰርገል ሀላ። እት ምዴርየት ዐዲ ቀየሕ ዲብ ዘሪእ ድንሽ ወጂብ ለገብአት ጀርቤ እተይ ልትረከብ ምነ ክም ሀለ ሸርሐ። እት አቅሊም ጋሽ በርካ ተእሂል መትነፋዕ አስማም ወደወ እንሱስ ለከስስ ተሀየባ። መትበዳል ሓል ጀው ረብሸት ዲብ ድዋር ለጀረ ክምሰል ሀላ ሸርሐ። ወቁላም ሰብ ሰልጠት ቤሩ ለጀሬት ረብሸት ነዐር ተአተላሌ ክምሰል ህሌት ሸርሐው። ቀላዕ ዐውል ነብራ ወአሳሲ ሓጃት ለልትቃወም አሴራር ሰላም ልተላሌ ሀላ። መርሐባ ብኩም። መሕበር ወጠን አዋልድ አንሳት ኤረትርያ ለአትነዘመ እብ ጠወሮት አዋልድ አንሳት አቅሊም ጋሽ ዲብ ኩለ አቃሊም ለገብአ ልሰርገል ሀላ። እሊ ለከስስ ተፋሲል መንሱር ዐስማን እግል ትቀድሙ እግልናቱ። አቃሊም እት ቀበት ሰለስ ሰነት ለሰርገለያሁ ወራታት ለጌምም መሕበር ጎማት እት ዮም 15 ወ16 ዲሰምበር ዲብ አስመረ ገብአ። ርኢሰት መሕበር ወጠን አዋልድ አንሳት አሰይዳ ተኽአ ተስፋሚካኤል እት ለአስመዐተ ናይ መክሰቲ ከሊመት፣ ለሀደፍ አዋልድ አንሳት ዲብ ጠወሮት ለገብአ ጅህድ ለትሰጀለ ዐውቴ ለሳደፈ መታክል እብ ተፍሲር ሐቆ ለቀደመት፣ ለሰርገለ ዐውቴ እንዴ ተሐፈዘ አተላላዩ አክል ሕድ እብ ስትራቴጂ እግል የመሞት ክምቱ ሸርሐት። ኤረትርያይት ወለት አንሳይት እት መደት ንዳል እብ ፍዕል እንዴ ሻረክት ለጠወረቱ ፈዛዐት ወመቅደረት፣ ሐቆ ሕርየት ዲብላ ተላ መራሕል እብ መሻረከት ውቅል ዝያድ ክም አትአከደቱ ለሸርሐት አሰይዳ ተኽአ፣ ሄራር እግል ታመት ዐውቴ እግል አስበቆት ላኪን ትሉሉይ ሽቅል ስቡል ክም ለአትሐዘ ወደሐት። እዳረት አቅሊም ወብዕዳት ጀሃት ሕኩመት ዲብ ጠወሮት አዋልድ አንሳት ለአርአያሁ ምራድ ሰኒ ወነስአሁ ለጸንሐያ መባደረት ሐቆላ ሐመደት ህዬ፣ ልጃን ጠወሮት አዋልድ አንሳት እት አቃሊም ዲብ ሰነት 2023 እብ ምራድ ውቁል ሽቅል ሰኒ እግል ለአውቅያ ትፋኔት። ዲብላ መናሰበት ልጃን ጠወሮት አዋልድ አንሳት እት አቃሊም ምን ሰነት 2020 አስክ ሰነት 2022 ዲብ መሕበራይ፣ እቅትሳድ ወመጃላት ሲያሰት ለወደያሁ ወራታት እብ መጆብ ለዐላ ስታት ተቅሪር ቀርብ እት ህላ፣ አንፋር ልጅነት ወጠን እት ለቀደመያሁ ተቃሪር ህዬ ተሀደገ ዲቡ። ዲብላ እግል መደት ክልኤ አምዕል ለአተላለ መሕበር ጎማት ልጃን ጠወሮት አዋልድ አንሳት እት አቃሊም፣ ዲብ ወራታተን ለሰድየን ተእሂል እብ ሰብ መቅደረት በቃዐት መአሰሳት ኤረትርያ ወመክተብ ወጠንያይ እሕሳእያት ተሀየባ። ዲብ መከለሲላ መሕበር ጎማት ናይ ለመጽእ ሐምስ ሰነት ስትራቴጂያይ ስታቲብ እብ መተንካብ ስታት ሽቅል ናይ ሰነት 2023 እንዴ ዳላ ዲብ መሻርከት ቀርበ። ዲብ ምዴርየት ዐዲ ቀየሕ እብ መሰል ሰኔት ላቶም ሐረስቶት ለዘርአ ዘሪእ ድንሽ ወጂብ ኤሌክትራ ሳልሳይ ጂል እተይ ሰኒ ልትረከብ ክምሰል ሀላ ሰብ መቅደረት ሐርስ ወሐረስቶት ሐበረው። ዲብ መክተብ ሐርስ ለምዴርየት በዐል መቅደረት ዐማር ሐምለ ወፈዋክህ ሰይድ መንግስተአብ አርአያ፣ ቀደም ሐምስ ሰነት ለአንበታ ዘሪእ ድንሽ ወጂብ ምስለ ቀደሙ ልዘረእ ለዐለ ጅንስ ዲብ ልትመጣወር፣ ዲብ ሰነት ሰለስ መረት እተይ ለልትረከብ ምኑ ወእተይ ሰኒ ለልሀይብ ክምሰልቱ ሸርሐ። ለመትነፍዐት ሐረስቶት ሄኒ አርወሐቶም እንዴ ቀድረው ዲብ ዐዳጋ ከሩ ምኑ ክምሰል ህለው አብርሀው። ውዛረት ሐርስ እግል አትናያት መሰል ሰኔት ላቶም ሐረስቶት ለአፍረው ድንሽ ዲብ አብዝሖት ዘሪእ ጀላብ እግል ልትናፍዖ ቡ፣ ምነ ዲብ ዐዳገ ለሀለ ዐውል 25 ምእታይት እንዴ ወሰካ ክምሰል ትዛበ ምኖም አሰይድ መንግስተአብ እብ ተውሳክ ሐበራ። ዲብ ፈርዕ ውዛረት ሐርስ አቅሊም ግብለት መስኡል ውሕደት ዐማር ሐምለ ወፈዋክህ አሰይድ አብርሃም ስእሉ እብ ጀሀቱ፣ ምዴርየት ዐዲ ቀይሕ እግል ዐማር ድንሽ ለአትናስብ ክምሰልተ እንዴ ሐበራ፣ ለሕሩይ ዘሪእ ልትነፈዕ ለህለው መሰል ሰኔት ላቶም ሐረስቶት፣ እብ ውዛረት ሐርስ ተእሂል ለአነሰው ወመታብዐት ለአትገብእ ዲቦም ክምቶም ወድሐ። ምን መአሰሰት ብሑስ ሐርስ ሐልሐሌ፣ አሰይዳ ረሀወ ዐብዳላ እብ ጀሀታ፣ ለዲብ ሰነት 2015 ምን አየርላንድ ለአተ ሕሩይ ዘሪእ ድንሽ፣ ምን አወላይ እስክ ሳልሳይ ጂል ክምሰል ባጽሐ ወእስክ እለ እተይ ሰኒ ልትረከብ ምኑ ክም ሀለ አፍሀመት። ለመሰል ሰኔት ሐረስቶት ህዬ፣ ምክር ሰብ ምህነት እንዴ ተብዐው፣ እበ ወድዉ ጅህድ እተይ ሰኒ ረክቦ ክምሰል ህለው ሐቆለ ሐበረው፣ እበ ሔሳ እግል ልክደሞ ዲቡ ክምሰልቱ ትፋነው። እትለ ሰነት ጎና፣ ዲብ ምዴርየት ዐዲ ቀይሕ እግል 14 ሐረስታይ 178 ኩንታል፣ እት ምዴርየት ሰገነይቲ እግል ሰማን ሐረስታይ 116 ኩንታል፣ እት አቅሊም ዐንሰበ እግል 15 ሐረስታይ 445 ኩንታል፣ እት አቅሊም ጋሽ በርካ እግል 157 ኩንታል ሕሩይ ዘሪእ ድንሽ እብ ሐዲስ ክምሰል ዘርአ ለሐብሬ እብ ተውሳክ ተአፍህም። ዲብ ተሰነይ ምን ምዴርያት ጋሽ በርከ ለመጸው 58 ነፈር እዳራት፣ ሰብ ምህነት ሐርስ ወብዕዳም ሰብ ሽርከት ሽቅል፣ እት ደማነት ለቡ መትነፍዖት አድርአት ወአስማም ወደወ እንሱስ ለረከዘ ናይ ክል አምዕል ተእሂል ተሀየባ። ሀደፍ ለተእሂል ደማነት ለአለባ ገበይ መትነፍዖት ወእዳረት አስማም ወደወ እንሱስ ለአጸንሐ ፈሀም እግል ወቀሎት፣ እት ሚን አድም፣ እንሱስ ወነባት እተ ክምሰልሁመ ዲብ ድዋር ለአጀሬ ብቆት እግል ዳፍዖት ክምሰልቱ፣ መስኡል ውሕደት ርዝቅ ብቅል አቅሊም ጋሽ በርካ አሰይድ አብርሃለይ ሀይለሚካኤል ሐበራ። ሐረስቶት ሕኔት ሽፍር ስናዐት ወአስማም እቡ ልትናፍዖ ወዲቡ ልተንከቦ፣ ሽፍር ወድድ ባልዒን ጠቢዐት እግል ልትናፍዖ ክምሰልሁመ ንዙም አብሳር ዳፍዖት ባልዒን፣ ባደሎት ዘሪእ ወሸዐግ እግል ልትናፍዖ መክራ። ገበይ መትናፍዖት እበ ከስስ ህዬ አሰይድ አብርሃለይ ዲብ ሸሪሕ መአሰሳት ለልዳሌ ድድ ባልዒን ጽባጥ ስም ሰበት ቡ፣ ሐረስቶት ደማነት ለቡ ናይ ኖስ መዳፍዐት ደሐን እግል ልትናፍዖ፣ ሸማል ትሩድ ወክድ ኢልሀለ አስማም እግል ልረሽርሾ፣ ድድ ባልዒን ህዬ ለአጻብጣ አላት ዲብ መንፈዐት ናይ ቤት ወዐድ እግል አውዐሎቱ ምኑ እግል ልትሓፈዞ ተሐሰባ። መስኡል ውሕደት መራቀበት ርዝቅ ንዋይ አቅሊም ጋሽ በርከ አሰይድ ሰዐረ አብርሃም እብ ጀሀቱ፣ አድውየት ምን ሐካይም ሔዋናት በረ እግል ልትሀየብ ከላጥ ክምሰልቱ ወመሻክል ለሰቡብ ክምሰል ሐቆለ ሸርሐ፣ እሊ እግል ልሰያሕ መራቀበት መስኡልየት ኩሉ መዋጥኒን ክምሰልተ ሳደቀ ቱ። እት ደንጎበ ምዲር ምድርየት ስነይ አሰይድ ስዩም ገብረየሱስ፣ ደማነት ለአለበ ገበይ መትነፍዖት ወእዳረት ድድ ባልዒን ወአድውየት እንሱስ እግል ሸነኮት እብ ሰብ ምህነት ሐርስ ሌጣ ለልትሀየብ ወእግሎም ለከስስ ሰበት ኢኮን፣ ምጅተማዕ እብ ዐቢሁ እግል ልክደም ዲብ አትፋቀዳ። ሙሽተርከት ህዬ ለተእሂል ምስል ወቅት ለገይስ ወምህም ሰበት ቱ፣ ዲብ ደረሳ ወብዕዳም ጀሃት ምጅተማዕመ እግል ልብጻሕ ፋነው። ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወመአሰሳት ተዕሊም ውቁል ዲብ ሰነት 2021 ወ2022 ለሰርገሊ ወራታት ጌማም ህድግ ዲብ ዮም 15 ዲሰምበር እት ቃዐት ኩልየት ዕሉም ማይ ነፍሒ ወዳ። መስኡላትለ ፈርዕ ሰይደ መንሱረ እስማዒል ዲበ አስመዐተ ከሊመት፣ እብ ሸክል ተቅሪር ለአሰርገለ ወራታት እግል ጌመሞት ወፈተሾት እግለ መጽእ ወክድ ህዬ ባቅዕ ላቱ ይማም እግል አዳለዮት ሴድያይ ክምሰልቱ ሐቆለ ሸርሐት ሕስር ውቁል ምህም ክምሰልቱ ሐበረት። መሻርከት ዲበ ገብአ ተቅሪር ሐቆለ ወደው ንቃሽ ወህድግ ሰበብለ ዲብ ፍዕል ለኢወዐለ በራምጃት በሐስ እንዴ ገብአ ዲቡ፣ ስታት ለፈግር እቡ በራምጅ እግል ልትዐወት ዱሉያም ክምሰልቶም አከደው። ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም ህዬ፣ ደረሰ ፈዛዐቶም እንዴ ወቀለው መትነዛሞም እንዴ አተረደው ዲብ ምጅተማዕ ለወድዉ ዶር ሐቆለ ሐመዳ፣ እብ መሕበር ወጠን ሸባብ ወደረሰ ኤረትርያ ለገብአ አትፋዝዖት ወለልትነዘም ተእሂል መቅደረቶም ለወቅል ክምሰልቱ ሸርሐ። ዲብ ደንጎበ መክተብ መርከዚ መሕበር ወጠን ወሸባብ ኤረትርያ፣ መስኡለት መታብዐት አቅሊም ሻበት ሄለን አሚነ ዲበ ቀደመቱ ተውዴሕ፣ ለአትቀደመ ተቅሪር ክሉ ለሸሬሕ ሱረት ክምሰል ዐለት ዲበ ሐቆለ ሐበረት፣ ተሐድያት ዲብ አብካት እንዴ በደልከ ገጽ ቀደም ሄረሮት ሰእዮብ ለገብእ ዲቡ ክምሰልቱ አፍሀመት። ዲብ አቅሊም ግብለት በሐር ቀያሕ ምን ዮም 21 እስክ 25 ኖቨምበር ዲባ ገብአ አወላይ ውካን ፊራሮ ፍድኢት ሰረጣን ርሕም መሻረከት ሸዐብ ወሰብ ሽርከት ላተን ጀሃት ውቅል ክምሰል ዐለት ፈሬዕ ውዛረት ዓፍየት ሐበራ። ዲብለ ፈሬዕ መስኡል በራምጅ ፍድኢት አሰይድ ሑመድ እድሪስ እግል ኤሪና ዲብ ሀበየ ሐብሬ፣ እብ አሳስለ ፈግረ ስታት 15 መአሰሰት ዓፍየት፣ 21 መዳርስ ለብእቱ፣ ሐድ 206 መርከዝ ፍድኢት ክምሰል ዳለ ሐቆለ ሸርሐ፣ ቀደም እለ ለገብአት ፋዝዖት ወካፊ መዳሊት ዲብ ዐውቴለ ፊራሮ ፍገሪት ዐባይ ክምሰል ዐለት እግሉ ሐበራ። እብላ እግል ሐምስ አምዕል ለአተላሌት ፊራሮ ምን 9 አስክ 14 ሰነት ለዓማረን 8146 አዋልድ አንሳት ክምሰል ፈደያ፣ ዲብ ገሌ ደገጊት ለገብአ ታያን ህዬ ለበራምጅ 100 ምን 100 ዕዉት ክምሰል ዐላ እብ ተውሳክ ተሐበራ። እት ደንጎበ አሰይድ ሑመድ 70 ምእታይት ምንላ እግል ልትፈደአ ለዐለት እግለን አዋልድ አንሳት በራ ምን መዳርስ ወዲብ ረዪም ቃወሺ ክምሰል ዐለያ ወእሊ ህዬ አግደ መታክል ክምሰል ዐለ ሐቆለ ሸርሐ፣ ፈትሽላ ገብአ ጅህድ ወመሰባል ላኪን ክምሰል ሰርገለ አብርሃ። እት አቅሊም ግብለት በሐር ቀያሕ ፊራሮ ፍድኢት ሰረጣን ርሕም እግል ትትዐወት ሰብ ምህነት ዓፍየት፣ ሙደርሲን፣ ወካይል ሸዐብ ለብዲቦም ዝያድ 200 ነፈር፣ 18 መኪነት ወሐምስ መጽዕን ክምሰል ሻረካ ምነ ፈሬዕ ለትረከበት ሐብሬ አፍሀመት። ከመተቅብላትና አክባር ቀበት ዐድ ቱ ለእግሉ ታብዕ ጸንሐክም። አዜ ህዬ ሐቆለ መተዐደይት ሙሲቀ ዲብ አክባር ካርጅ እግል ንትዐዴ ብኩም። መርሐባ ብኩም። መትረባሽ ሓለት ጀው ዲብ ድዋር ደማር ለአጀሬ ክምሰል ሀላ ትሸርሐ። ለመትረባስ ሓለት ጀው ዲብ ድዋር ለአጀርዩ ለሀላ ደማር ዲብ ደንጎባ ናይ እሊ ጻብጣሙ ለህሌና ክፈል ዘበን እብ ጌማም ኦሮት ምን ጅንስ ሔዋናት ከደን እግል ልስረት ክምሰል ቀድር ሰብ መቅደረት ድዋር ጌመመው። ዲብ ናሽፍ ወአርድ ዲብ በሐር እብላ ጀረ ለሀላ ድዋር ወክስሔ፣ ብዝሔ ሔዋናት ምን መሳክቦም ዲብ ለጅኦ ልትረአው ክምሰል ህለው ለአሸርሕ ተቃሪር፣ ብዝሕ ጅንስ ምነ ሔዋናት መይት ክምሰል ሀላ አፍሀማ። ሰሪት ዕጨይ ወክስሔ በሐር ምን ለአግደ ሰሪት ሔዋናት ከደን ለለአሻፍግ ክምሰልቱ እሙር ሀላ። ዝያድ 80 ምእታይት ዔማት ጣቀት ዐለምና ዕጨይ ሰበት ቱ፣ ዐደድ ሰሪት ዕጨይ ዲብ ወስክ መጽእ ክምሰል ሀላ ለአሸርሐው ሰብ መቅደረት ድዋር፣ ዲብ ክል ሰነት መላይን ሔዋናት ከደን መስከብ እንዴ ሰአነው ለጅኦ ወበዱ ክምሰል ህለው አፍሀመው። እብ ደረጀት እዲና፣ ዲብ ክል ሰነት ትሪልዮናት ዶላር ዲብ ዝቤ ጽዋር ዲብ በዴ ደማር ድዋር እግል ክርዓት ላኪን፣ ክመ ልትሐዜ ማል ፈግር ክምሰል ኢሀላ ልትሸራሕ። ዝያድ 90 ምእታይት ደማር ድዋር እብ ወራታት ሚን አድም ለአተሌ ክምሰልቱመ ተቃሪር ለአፍህሞ። ወቁላም ሰብ ሰልጠት ፔሩ፣ ዲብ ደውለቶም ጃሪ ለሀላ ረብሸት ወአንዓር ሸዐብ እግል ለአብጥሮ ለአቀደመወ ሊካ፣ ምን መሴረት ከብተ ክምሰል ኢረክበት ተሐበረ። ለሰብ መዝ ለአንዓር እግል ለአብጥሮ ማለ 16 ዲሰምበር ዲብለ ወደዉ እጅትማዕ ሻፍግ፣ ለመሴረት ጠለባቶም እብ ህድግ ሐል እግል ሊደው እግሉ ሊካሆም ቀደመው። ምናተ ለመሴረት እግል ርኢስ ፔድሮ ካስቲሎ እንዴ በደለት ርኢሰት ጋብአት ለህሌት ዲና ቦልዋርቴ፣ ምን ሰልጠታ እግል ትትከሬ ወሕርያን ሻፍግ እግል ልግባእ ጠለቦም ቀድሞ ህለው። ሕኩመት ፔሩ እሊ ክሉቅ ለሀላ ነዓር ሸዐብ ወረብሸት እግል ተአትሀዲ፣ ዲብ ዮም 14 ዲሰምበር ሓለት ብጽዓ ክምሰል አወጀት ልዘከር። ምጅልስ ፔሩ እግል ርኢስ ፔድሮ ካስቲሎ፣ ዲብ ዮም 7 ዲሰምበር ምን ሰልጠቱ ሐቆለ ነወከዩ ዲብለ ደውለት እብለ ቀንጻ ነዓር እስክ እላ ዝያድ 20 ነፈር ክም ቀተለው ወዲብ መምተለካት ደማር ክምሰል ጀሬት ልትሐበር ሀላ። እሊ ዲብ ልትኬለም ገይስ ለሀላ መቃወማት ወረብሸት ዲብለ ደውለት ለአጸንሐት ኢመስኩበት ስያሰት ዝያድ ክሉመ ክምሰል ሀላ ምን ቅሩብ ለደልዋ መተቅብለት ሸርሖ። እት ሩስያ ገብእ ለሀለ መኔዕ እቡ ለጀራ መሐገዝ ወቀላዕ ዐውል ናብራ ወብዕድ አሳሲ ጠለባት መናበረት ለልትቃወም ርሒብ አሴራር ሰላም ማለ 16 ዲሰምበር ዲብ ቤልጁም ገብአ። መሴረት ለእብ ሰለስ ዐባይ መሓብር ሸቃላ ቤልጁም ለአትነዘመ አሴራር፣ ዲብ ሩስያ ገብእ ለሀለ መኔዕ አግዳ ሰበብ ናይላ ዲብ አሮበ ጃሪ ለሀላ መሐገዝ መሐበራይ ወእቅትሳድ ክምሰልቱ ሐቆለ ሸርሐው፣ ለመኔዕ እብ ሸፋግ እግል ልትረፈዕ ሊካ ቀደመው። እምበል እሊ መሴረት ዲብ መዋጥኒን አሮበ ክቡድ መሐገዝ መሐበራይ ወእቅትሳድ ጃሪ እቱ ለሀላ፣ እትሓድ አሮባ እግል ዩክሬን ዝያድ 20 ቢልዮን ዩሮ ሰዳይት እግል ልሀብ ቀረሮቱ ክምሰል አትቀጸበዮም ሸርሐው። ሀጎጋይ እቅትሳድ እትሓድ ኦሮባ ዲብ ክል ሰነት እት ዝያድ 10 ምእታይት ውሱክ ክምሰል ሀላ ለአሸርሐ ተቃሪር፣ ዲብላ ትመጽእ ሰነት ዝያድ እግል ልወስክ ክምሰል ቀድር ሰብ መቅደረት ለመጃል ጌማሞም ሸርሖ ህለው። ድወል ምውዳቅ ጸሓይ እብ ምስምሰ ሐርብ ዩክሬን ዲብ ሩስያ ለወደያሁ መኔዕ፣ ሩስያ ዲብ ድወል ኦሮባ ትወድዩ ለጸንሐት ተስዲር ጠቢዐታይ ጋዝ ክምሰል አብጠረቱ፣ እብ ሰበብ እሊ ህዬ ቀላዕ ዐውል ጠለባት አሳሲ እብ ዓመት ናይ ጣቀት ህዬ ፍንቱይ ክምሰል ወሰካ ልትሐበር። ለዛሂረት እብ ፍንቱይ ዲብ ብሪጣንያ፣ ጀርመን፣ ፈረንሳ ለልትረከበ ዲበን ድወል ኦሮባ ድቁጣት ክቡድ እጅሪት ክምሰል ህሌት ለሓለት ምን ቅሩብ ለደሉ መታቅብለት ሸርሖ። ከግድም ሓይሳም ወሓይሳት መታቅብላትና አክባር እግል ነአትምም፣ እግላ አክባር ለሓልፌኩም አርእስ አክባር እግል ንድገም እግልኩም። መሕበር ወጠን አዋልድ አንሳት ኤረትርያ ዲብ አደቃብ አዋልድ አንሳት ለረከዛ መሕበር ጎማት ሰርገላ። እት ዐዲ ቀይሕ ዘርእ ድንሽ ወጂብ ለተሀየበዮም ሐረስቶት እተይ ሰኒ ክም ረክበው ምኑ ሐበረው። እት ስነይ ተእሂል መትነፈዕ አስማም ወደዋ ንዋይ ለከስስ ተእሂል ተሀየባ። ኢመትነዛም ሓለት ጀው ዲብ ድዋር መደረት ክብድት ለአወጀረ ክም ሀላ ሸርሐ። ዲብ ፔሩ ረብሸት ወነዓር ሸዐብ ክምሰል ኬለመ ሸርሐ። እት ቤልጁም አሴራር ሰላም ዲብ ሀወኖት ቀላ ለረከዘ ገብእ ክምሰል ሀላ ተሐበራ። ከግድም ሓይሳም ወሓይሳት መታቅብለትና ለእግል ዮም ምሴት ዱሉይ ዐለ አክባር ዲብ እለ አትሙማም ህሌና። ምስለ ተሌ በራምጃትና ምሴት በኪተት ንተምነ እግልኩም።